ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର୍ ଜୁହାର। ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଆଉ ଗୁଟେ ନୂଆ ଦିନ ନୂଆ ବ୍ଲଗ୍‌କେ। ତ ମୋର୍ ଏନ୍ତା ଅବସ୍ଥା ଇଣ୍ଟ୍ରୋ ଦେଖିକିରି ଟିକେ ସକ୍ ନାଇଁ ହୁନ୍। ଆଉ ତ ଆଜି ମୁଇଁ ଯାଉଛେଁ କଟକ, ଗୁଟେ ମେକଅପ୍‌ର ବୁକିଂ ଥିଲା ସେଥିର୍ଲାଗି ବୋଲିକି ଶୁଭଲକ୍ଷ୍ମୀ ଦିଦି ଘରକେ, ଯେନ୍ଟା କି କାଲି ମାନେ ମୋର୍ ଗଲା ବ୍ଲଗ୍‌ରେ ମୁଇଁ କହିଥିଲି। ସୋ କେନ୍ତା କାଣା ଆଜି ଦିନଟା ଯାଉଛେ, ଚାଲୁନ୍ ଦେଖମା। ସୋ ଗାଇସ୍, ଚଲୋ ଯିମା କଟକ। ମୁଇଁ ଆଉ ଭବାନୀ ଯାଉଛୁ ଇହାଦେ କଟକ ମେକଅପ୍ ଲାଗି। ଦେଖାମି ଚାଲୁନ୍ ଆଗକେ କାଣା କାଣା ସବୁ ହଉଛେ ଯେ। ତ ଗାଇସ୍, ଏଇଟା ମୁଇଁ ଅଟୋ ନେବାର୍‌କେ ରୋଡ୍‌କେ ଆସି ଯାଇଥିନ, ଆଉ ଟିକେ ପରେ ହିଁ ମତେ ମିଲି ଯାଇଥିଲା ନ ଅଟୋ। ଇନୁ ବହୁତ ଜଲ୍ଦି ହିଁ ମିଲି ଯାଏସି, ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ now I am heading towards CRP Square, ଯେନୁ କି ମତେ ବସ୍ ଧରିକିରି କଟକ ଯିବାର ଥିଲା। ବଟ୍ ମୁଇଁ ଆସ୍ଲା ବେଲେ ହିଁ 18 ନମ୍ବରର AC ବସ୍‌ଟା କ୍ରସ୍ କରି ଯାଇଥିଲା, ଆମେ ମିସ୍ କରିଦେଲୁ। ଫାଇନାଲି ଗାଇସ୍, ଆମେ ଚାଲଲୁ କଟକ, ମୁଇଁ ଆଉ ଭବାନୀ। ତ let's C, ଆଜି ଆମେ କାଣା କାଣା କରୁଛୁ ଦେଖା। ଟ୍ରକ୍ ତଲେ ଚାପି ହେଇକି ମରୁଥିଲି। ମରୁ ମରୁ ବଞ୍ଚିଛେ ଛୁଆଟା, ବଞ୍ଚିକି ଆଇଛେ। ତମ ସାଙ୍ଗେ ଯିବାର ଥିଲା ତ ସେଇଥିପାଇଁ। ହଁ, ସେଇଥିପାଇଁ ବଞ୍ଚିଗଲୁ। ଓହୋ। ଭବାନୀ, ଭବାନୀ। ପହଞ୍ଚିବାର ଲାଗି। ହଁ? ପହଞ୍ଚିବାକୁ ୱେଟ୍ କରୁଛ? ହଁ। ପହଞ୍ଚିଲା ପରେ ଆସିବାକୁ ୱେଟ୍ କଲି। ତ ଆପଣମାନେ ବି ମର୍ଣ୍ଣିଂର ନଦୀର ଭ୍ୟୁ ଟିକେ ଦେଖିଦଉନ୍, ଆଉ ଆମେ ଏଇଟା ପହଞ୍ଚିବାର୍‌କେ ଯାଉଛୁ ହିଁ। भवानी एंड हम पहुंचे। କହିଲେ କି ମାନେ ତ ଇହାଦେ ଶୁଭଲକ୍ଷ୍ମୀ ଦିଦି ଆଉ ଭାଇ ଆମକୁ ପିକ୍ କରବାର୍‌କେ ଆସି ଯାଇଥିଲେନ, ଆମେ ଏଇଟା ଘରକେ ଯାଉଛୁ। ଫ୍ରଣ୍ଟଟା। ତ ଏଇଟା ଥିଲା ପୁତୁ ଦିଦିର ବିଫୋର୍ ଲୁକ୍। ତ ନେକ୍ସଟ ଇନୁ ଭବାନୀ ପୁତୁ ଦିଦିଙ୍କର ହେୟାର ଡ୍ରେସିଂ ବି ଷ୍ଟାର୍ଟ କରିକିରି କମ୍ପ୍ଲିଟ୍ କରିଦେଇଥିଲେନ। ଆପଣମାନଙ୍କୁ କେନ୍ତା ଲାଗୁଛେ ହେୟାର ଷ୍ଟାଇଲଟା ଯେ ମତେ କମେଣ୍ଟ ବକ୍ସରେ ଯେନ୍ତା ହେଲେ ବି ଜଣାବେ। ତ ଏତ୍କି ଭିତରେ ମତେ ଦିଦି କହିଲେ କି ଟିକେ ବ୍ରେକଫାଷ୍ଟ କରିଦିଅ। ଆଜି ମଗେଇଥିଲେ ଢୋକଲା, ଯେନ୍ଟାକି ବହୁତ ଟେଷ୍ଟି ଥିଲା। ସେଟା ଖାଇ ସାରିଲା ପରେ ଆମେ ଶୁଭଲକ୍ଷ୍ମୀ ଦିଦିର ମେକଅପ୍ ଷ୍ଟାର୍ଟ କରିଦେଇଥିଲୁନ। ଆଉ ଏଇଟା ଦେଖୁନ୍ ପୁତୁ ଦିଦିଙ୍କର ଫାଇନାଲ ଲୁକ୍। ଆପଣମାନଙ୍କୁ କେନ୍ତା କାଣା ଲାଗଲା ଯେ ମତେ କମେଣ୍ଟ ବକ୍ସରେ ଜଣାବେ। ଆଉ ମୋର୍ ମେକଅପ୍ ଆପଣମାନଙ୍କୁ ବାଇ the we ଲାଗ୍ସି କେନ୍ତା? ମୁଇଁ ତ କିଛି ବି ରିପ୍ଲାଏ ନାଇଁ ପାଇବାର୍ ଇ ଟପିକ୍ ଉପରେ, ତ ଡେଫିନେଟଲି ମତେ ଜଣାଉନ୍ ଆଉ ଅଲସୁଆ ନାଇଁ ହଉନ୍। ରିମୁଭର ଅଛି କି? ନେଲ୍ ପଲିସ୍ ରିମୁଭର? ନା ଦିଦି। ମୁଁ ନେଲ୍ ପଲିସ୍ ଲଗେଇବି ଫେରେ। ତୋ ପୁତୁରା ସେଠି ନା କୋଉ କଲର? ତ ଇଏ ହଉଛନ୍ ଆମର୍ ମିଷ୍ଟର ଶିବାଂଶ, ଯାହାର ଆଜି ଥିଲା ଅନ୍ନପ୍ରାଶନ। ଇଏ ହଉଛନ୍ ପୁତୁ ଦିଦିଙ୍କର ବେବି। କେନ୍ତା ଲାଗଲା ଆସିକି? ଭଲ ଲାଗିଲା। ହଁ, ତ ଆସିବା ଭଲ ଲାଗିଲା। ନାଇଁ, ବହୁତ ବଢ଼ିଆ ଲାଗିଲା, ଭଲ ଲାଗୁଛି। ଫେସ୍ଟା ଖରାପ ହେଇଯାଉଛି ଲାଷ୍ଟରେ, ଆଉ କିଛି ନାହିଁ। କାଇଁ, କ'ଣ ଲଗେଇବ କି? ନାଇଁ, ଆଉ ଲଗେଇବିନି କିଛି। Powder, cream. ଘରକୁ ତ ପଳେଇବ, ଆଉ କ'ଣ ଲଗେଇବ? ଚାଲନ୍ତୁ ଆମେ ଯିବା ଗୋଲୁର ଅନ୍ନପ୍ରାଶନକୁ, ଆଉ ଡେରି କରିବାନି। ନମ୍ବର ଏପଟେ ଯାଉଛି। ଯାଉଛି? ସବୁ ଏପଟେ ହେଇକି ଯାଏ। ଏବେ ଆମେ ସମସ୍ତେ ବାହାରିକିରି ଯାଉଛୁ ଯେନ୍ଟା ମଣ୍ଡପ, ଯେନୁ କି ସବୁ ଆରେଞ୍ଜମେଣ୍ଟ ହେଇଥିଲା। ମତେ କାଇଁ ଲାଗୁନି ମୋର କିଛି ପିନ୍ଧି ପାରିବି। ଏମିତି ଅଛି ଯୋଉ ଯାଏଁ ସେ ବଡ଼ ନ ହେଇଯାଏ। ବଡ଼ ହେଲେ ତାପରେ କହିବ ମାମା। ମାରୁଛି। ହଁ, କାହିଁକି ବା? ଆଉ ସେ ଯୋଉ ଭଳିଆ ଦୁଷ୍ଟାମି କରୁଛି, ମୁଁ ତାକୁ ଜୋରେ ମାରିଦଉଛି ଏକାଥରେ। ସେ ଦୁଷ୍ଟାମି କରିବନି, କିଏ କରିବ? ସେ ନା ଏମିତି କହିବା ନିଜ ତ ଥିଲା ଏଇଟା ଆଜି ଆମର ଲୋକେସନ୍, ଯେନ୍କି ଆମେ ଆସିକିରି ପହଞ୍ଚି ଯାଇଥିଲୁ ନା। ଡେକୋରେସନ୍ ବି ବହୁତ ସୁନ୍ଦର କରାଯାଇଥିଲା। ହ୍ୟାଲୋ। ନମସ୍କାର। ତ ଏଇଟା ହଉଛନ୍ ଅବିନାଶ ଭାଇ, ଯିଏକି ବେବିର ବାପା। ଆଉ ଦେଖୁନ୍, ଇନୁ ଖାନା ପୁରା ବେବିର ରେଡି ହେଇସାରିଛେ, ଡେକୋରେସନ୍ ବି ବହୁତ ସୁନ୍ଦର ହେଇସାରିଛେ। ଆଉ ଏଇଟା ହଉଛନ୍ ଶୁଭଲକ୍ଷ୍ମୀ ଦିଦି, ଆଉ ଏଇଟା ହଉଛେ ତାଙ୍କର ଲୁକ୍। ତ ଆପଣମାନଙ୍କୁ କେନ୍ତା ଲାଗଲା ମେକଅପ୍ ପୁତୁ ଦିଦିଙ୍କର ଆଉ ଶୁଭଲକ୍ଷ୍ମୀ ଦିଦିଙ୍କର ଯେ ମତେ ଜଣାବେ। ତ ଏଇ ଜାଗାନୁ ଇହାଦେ ବେବିର ଅନ୍ନପ୍ରାଶନ ଷ୍ଟାର୍ଟ ହେଇଗଲାନ। ଦେଖୁଥିବେ କେତେ କ୍ୟୁଟଲି ସେ ସବୁ ଖାନା ଖାଉଛେ ଆଉ ଅଧା ବାହାର ବି କରିଦଉଛେ। ମା, ତା ବେଗ୍ ସବୁ ହେଇଯିବ, ତ ମୁହଁ ପୋଛୁନି। ଟିକେ ବୁଲି, ବୁଲି, ଟିକେ ରୁହନ୍ତୁ, ଟିକେ ରୁହନ୍ତୁ, ଟିକେ ରୁହନ୍ତୁ, ମା, ଟିକେ ରୁହନ୍ତୁ। ଆରେ ମା, ରୁହନ୍ତୁ, ଫଟୋଟା ଉଠେଇ। ଫଟୋ ଉଠଉଛି। ମୁଁ ଏଠି ଅଛି। ଗପୁଡ଼ି, ଗପୁଡ଼ି, ମିସ୍ ଗପୁଡ଼ି। ଭବାନୀ, let's go back to Bhubaneswar. ଆମର କାମ ସରଲା, ଆମେ ଯାଉଛୁ ଭୁବନେଶ୍ୱର। ସେଦିନ ଆମେ ଏଠୁ ରିଟର୍ନ କରିଥିଲୁ। ଏଇଟା ହିଁ ସେ ଜାଗା ଥିଲା ଯେନ୍କି ଆମେ ଆସିଥିଲୁ ତୁଷ୍ନିମର ୱେଡିଂ ଲାଗି। So finally guys, we are returning back to Bhubaneswar. Bye. ଆମର ସବୁ କାମ ସରଲା। ବ୍ଲଗ୍ କଲା ବସ୍ ରଖିକି ଛାଡ଼ି ଦେଇଥିଲୁ। So guys, all the hassle of the day ended up with the kadak chai. Guys, ଆପଣମାନେ ତ ଦେଖିଲେ ଆଜିର ବ୍ଲଗ୍ରେ କେନ୍ତା କାଣା ସବୁ ଜିନିଷ ହେଲା। ସୋ ଆଜିର ବ୍ଲଗ୍ ଲାଗି ଏତ୍କି। ଆପଣମାନଙ୍କର ସାଙ୍ଗେ ଦେଖା ହେମି ଆଉ ଗୋଟେ ନୂଆ ବ୍ଲଗ୍ରେ। Till then, do like, share and subscribe to my channel Sisha. ଆଉ ଆଶା କରୁଛେଁ କି ଆଜିର ବ୍ଲଗ୍ ଆପଣମାନଙ୍କୁ ଭଲ ଲାଗିଥିବା। ଯଦି ଭଲ ଲାଗିଲା, ମୋର୍ ଫ୍ୟାମିଲି ସାଙ୍ଗେ, ୟୁଟ୍ୟୁବ୍ ଫ୍ୟାମିଲି ସାଙ୍ଗେ କନେକ୍ଟେଡ୍ ରହୁନ୍, ଏନ୍ତା ଭିଡ଼ିଓ ଆଗକେ ଦେଖବାର୍ କେ। Bye bye.